မ့ၢ်ကနုာ်ယၤ ပဖျိစၢ်ပူၤအနီၢ်ဖဲ ယကဆၢလီၤဖံးန့ၢ်ဘၣ်န့ၣ်သ့ၣ် ပဖျိစၢ်ပူၤ နနၢ်ခရံာ်ဒဲး မၢသုးခနိးစၢ်ပူၤလၢအီၣ်ထၢၣ် လၢခဲထၢၣ်လၢစၢ်နီၤလီၤ. ထီၣ်ပှဲၤမုၢ်ခါသ့ၣ်ယၤ စသုးခနိးဒဲး လၢမျးလ့ထီၣ်လၢ လ့ထိပ်မၤစမိတ်အနိၣ်ဖဲအခါ ဒၣ်ဘၣ်ရှောင်ဒိၣ်နီၤ ရှောင်ပူၤသ့ၣ် ဝဲဖီၣ်ထၣ်ဂီၤ ကွ့သဲးကၢ်ထံး မုာ်မုာ်လၢ်လၢ်နီၤလီၤ. ကထံၣ်ဃၢထူၣ်ပချီဖးဒိၣ်ကဘ့ၣ် ဂၤယူၤလၢလၢကမၤဖၢနီၤဂီၤ ကထဲအဲၣ်ဆိးန့ၢ်ရှောင်ပူၤအထိၣ်နီၤ စှၤဘိၣ်သုးခနိးခးလၢဖျးတၢ် ထူၣ်ပချီနီၤ လၢထံးလၢ်လၢထံးကျါနီၤလီၤ. စၢဂဲၤလၢဖးနီၤ ရှောင်ဒိၣ်ဒဲး ရှောင်ပူၤသ့ၣ်ဒၣ်ကစၢ် ဂၤထဲထၢၣ်လၢခီၣ်သွံခိၣ်ဂီၤ ခိးတၢ်ထၢၣ်စှၤဘိၣ်ကၠီ ကဖ့ၣ်လၢအံၤဝ့ၢ်စ့သ့ၣ်ထီၣ်သ့ၣ်နီၤလီၤ. လၢခဲအံၤစှၤဘိၣ်စ့စၢၤထဲ ယမိၢ်မၤစ့သ့ၣ်ထီၣ်သ့ၣ်အ့ၣ် ယမိၢ်ထဲအၢၣ်လၢန့ၣ် ရှောင်ခဲခၢၣ်နီဖျါနီၤလီၤ. ကထံၣ်ဃၢ ရှောင်ဒိၣ်နီၤဖ့ၣ်လၢအံၤ ရှောင်ခဲခၢၣ်ဂီၤ စှၤဘိၣ်ဒဲးလၢမျး အသိးန့ၢ်ဂၤယီၤ ဂၤထဲန့ၣ်လၢပိာ်တလိာ်ကမၣ်နီၤလီၤ. ဂၤထဲကၢ်ထီၣ်လၢပိာ်တလိာ်ကမၣ်အခါ စှၤနီၤစ့လၢမျး ရှောင်ခဲခၢၣ်နီၤနံယိာ် အီၣ်ဒၣ်မှဲပကဘၣ်ဖီၣ်ပနွံမုၢ်လၢလၢမျးဧၢ လ့လၢကမၣ်အိၣ်ဂီၤ လ့ဖီၣ်ပနွံမုၢ်သ့ၣ်အီၤ လၢမျးနၢ်စ့ဘိ စှၤအၢၣ်မၢအသိးအၢၣ်န့ၢ်ထၢၣ် ရှောင်ခဲခၢၣ်ဂီၤ လ့လၢပိာ်တလိာ်ကမၣ်အီၤနီၤလီၤ. ထီၣ်ပှဲၤမုၢ်ခါသ့ၣ်ယၤ လၢမျးနီၤ ထီၣ်လၢကမၣ်န့ၣ်အခါ အီၣ်ဂူာ်အသးဂီၤ အီၣ်ခိးယူၤဝ့ၢ်လၢပနွံမုၢ်သ့ၣ် ကဂဲၤအၢၣ်လၢထံးနီၤလီၤ. ပနွံမုၢ်သ့ၣ်နၢ်စ့ ကကွ့သဲးထံးအခ့ၣ်ထီအခါ ဂၤယူၤလၢလၢကမၣ်ဖၢဂီၤ ကွ့သဲးကၢ်ထံး မုာ်မုာ်လၢ်လၢ်နီၤလီၤ. ကထံၣ်ဃၢလၢမျးနီၤ ခွဲးစိရှောင်ခဲခၢၣ်လၢပနွံမုၢ်သ့ၣ်အီၤနီၤတၢ် လ့ဘၣ်ဝ့ၢ်လၢအမ့ၢ်မွဲဝ့ၢ် နနၢ်ခရံာ် ဖိမုၣ်ဒၣ်ဘုနီၤလီၤ. နနၢ်ခရံာ်ကိးရှးအလုၢ်အခါ အဝဲမုၢ်သ့ၣ်ရှုပ်ဖျၢၣ်ဘိ ထါယူၤလၢဝ့ၢ်ထီအလိၤလီၤ. လၢခဲအံၤလၢမျးနီၤ ကွဲးလၢနနၢ်ခရံာ်လၢရှောင်ခဲခၢၣ်လီၤဃ့ဃ့ဘိဂီၤ ထဲန့ၣ်အံၤစှၤဘိၣ်စသုးခနိးနီၤလီၤ. စှၤဘိၣ်ဒဲးနၢ်ှၤမုၢ်ယီၤ ဒၣ်လိာ်သးအခါ လၢခါခါအိၣ်အဝ့ၢ်သ့ၣ် အစဘိၣ်အီၣ်ထၢၣ်အသိး ကဂၤဒဲးကဂၤ အစအဲၣ်ဖျုးကဲထၢၣ်နီၤလီၤ. ထီၣ်လၢခဲကနံၣ်အခါ စှၤဘိၣ်စသုးခနိးဒဲး နၢ်ှၤမုၢ်နနၢ်ခရံာ်ယီၤ ကထဲလၢအမိၢ်အဖးအီၣ်အဂၤ လီၤထၢၣ်အံၤလၢမျးဂီၤ ဆၢထဲဝဲဒၣ်လၢခၢၣ်အယူဒယၤနီၤလီၤ. ထီၣ်ပှဲၤထံသၢပၢ်လၢအဲၣ်ဒိးခိၣ်နၢ်ဖျိစၢ်ပူၤလၢဖးသ့ၣ်ယၤ ယအဲၣ်ဒိးလီၤဖံးန့ၢ်ဘၣ်န့ၣ်သ့ၣ် နနၢ်ခရံာ်ဒဲး မၢသုးခနိးစၢ်ပူၤနီၤ မွဲဒၣ်ထီယီၤလီၤန့ၣ် စကီးစတၢ်.